ກໍອະນຸໂມທະນາບຸນນຳ ບໍ່ໄດ້ອັນນັ້ນດອກ ເຮັດ ຄືຄົນປັດຈຸບັນນີ້ມັນບໍ່ມີຫຍັງດອກຍາຍ ທີ່ເວົ້າກັນຄຸຍກັນໄວ້ແລ້ວ ຄືຄົນປັດຈຸບັນນີ້ ໜຶ່ງ ຄວາມຮູ້ເຂົາຫຼາຍ ຄົນຄວາມຮູ້ຫຼາຍນີ້ມັນເປັນສັງຂານນະຍາຍ ມັນເປັນສັນຍາ ມັນເປັນສັງຂານນຳ. ຈິດມະນຸດເຮົານີ້ມັນລວມກັນໄດ້ຫ້າເດ້ ຮູບ ເວທະນາ ສັນຍາ ສັງຂານ ວິນຍານ ຫັ້ນ ຫ້າຢ່າງ ລວມໃຫ້ມັນເປັນໜຶ່ງເດ້ຍາຍ. ເອົາຫຍັງລວມ? ເອົາລົມລວມ. ເສັ້ນທາງລັດເສັ້ນນີ້ມັນມີເສັ້ນດຽວ ເພິ່ນເອີ້ນວ່າສະຕິປັດຖານສີ່ ກໍເອີ້ນ ຜູ້ໃດເຫັນລົມ ເບິ່ງລົມເປັນໂຕໄດ້ ເພິ່ນເອົາສະຕິນີ້ເປັນເຊືອກ ຄັນເຊືອກຜູກມັນແລ້ວ ມັນເມື່ອຍມັນລ້າແລ້ວ ສະມາທິມັນຊິຕາມມາ ພາບມັນຊິບໍ່ໄຫວບໍ່ແກວ່ງ. ຄຳວ່າສະມາທິຄືຄວາມຕັ້ງໝັ້ນ. ຄັນເຮົາບໍ່ຝຶກພວກມື້ນີ້ ມັນກໍບໍ່ໄປໃສມາໃສເດ້ຍາຍ. ຈິດມະນຸດເຮົານີ້ຝຶກຍາກເດ້. ຄືຍັງບອກນັ້ນແຫຼະ ມີດມັນບໍ່ຝົນມັນກໍບໍ່ຄົມນັ້ນລະ. ເຮັດຈັ່ງໃດລະ? ເຮົາຄັນມາຝຶກ ຜູ້ມາຝຶກມັນຊິຮູ້ຈັກເດ້. ຝຶກໃໝ່ໆ ມັນອາດຊິແຜງໆຢູ່ເດ້ ມັນບໍ່ທັນໄດ້ຖືກ ມັນທັນໄດ້ເສັ້ນ ມັນບໍ່ທັນໄດ້ຕົງຢູ່ ຄວາມຄິດເຮົາບໍ່ທັນໄດ້ຕົງ. ແມ້ແຕ່ທານນີ້ ເອົາ ເຮົາກໍຢາກທານຢູ່ເດ້ ແມ່ນບໍ່? ຄັນຄິດຢາກທານນີ້ ຄັນບໍ່ຄິດຢາກເອົາ ຢາກຊະນະຜູ້ໃດນັ້ນນະ ຈົກຂຶ້ນມາເຫັນແບັງພັນກໍຊຸກຫົວມັນໄວ້ຊະກ່ອນ ແບັງ 20 ມາຄືເກົ່າ. ຄວາມຕະໜີຂີ້ໜຽວຄົນມັນມີທຸກຄົນນີ້ ມັນບໍ່ແມ່ນວ່າບໍ່ມີເດ້ ມັນມີ. ແຕ່ວ່າເຮົານັ້ນຢາກເອົາຊະນະຜູ້ໃດບໍ່ນັ້ນນະ. ແລກໆ ເຮົາຢາກເອົາຊະນະໃຈເຮົາຈິງບໍ່ນັ້ນນະ. ຄັນເຮົາຢາກເອົາຊະນະໃຈນະ ເຮົາພິຈາລະນາເບິ່ງວ່າ ມາລອບນີ້ເຮົາຢາກທານຈັກບາດນັ້ນນະ. ເຮົາຊິທານສ່ຳໃດແລ້ວ ຄອບຄົວເຮົາຈັ່ງຊິບໍ່ເດືອດຮ້ອນນັ້ນນະ. ເບິ່ງຊັ້ນເດ້ ເພິ່ນໃຫ້ພິນິດພິຈາລະນາ ບໍ່ແມ່ນວ່າມີແຕ່ຊິທານຢ່າງດຽວ. ກ່ອນຊິໄດ້ມາທານ ມັນກໍຕ້ອງຫາມາຊະກ່ອນນັ້ນນະ. ມັນກໍສອນໄປເບິດທຸກຢ່າງ ສອນຮອດກິນຮອດນອນໝົດ ເອົາເຂົ້າຄັກ ສອນຫາຍໃຈແມ ລະອຽດບໍ່ລະອຽດ. ເພາະວ່າທຸກໆສາສະໜາມັນມີພະເຈົ້າຂອງມັນຢູ່ເດ້. ແຕ່ພຸດທະສາສະໜາເດ້ ເພິ່ນສອນແຕ່ພະເຈົ້າກໍຄືກຳຂອງເຮົານັ້ນນະ. ກຳມຸນາວັດຕະຕິໂລໂກ ສັດໂລກຈົ່ງເປັນໄປຕາມກຳນະ. ກໍຍັງວ່າເຮົາເປັນຢູ່ຊຸມື້ ມັນເປັນຜົນເດ້ນີ້. ຜົນນີ້ມັນສົ່ງໃຫ້ ແຕ່ເຮົາຕ້ອງຮັບຢູ່ພໍປານນີ້. ຄັນເຮົາບໍ່ຍອມຮັບ ເຮົາກໍເປັນທຸກແຫຼ້ວ. ເຮັດຈັ່ງໃດບາດຈັ່ງຊິບໍ່ເປັນທຸກ? ເຮົາກຳນົດຮຽນຮູ້ ຮຽນຮູ້ແລ້ວເຂົ້າໃຈ ປ່ອຍລະປ່ອຍວາງ ດຽວມັນກໍເປັນຂອງມັນເອງເດ້. ມັນມີ ຈິງໆ ມັນເປັນອັດຕະໂນມັດເດ້. ຈິງໆ ມັນບໍ່ມີຫຍັງນະແມ່ຍາຍ. ມັນເປັນອະນັດຕາຢູ່ແລ້ວ ແຕ່ວ່າເຮົານີ້ມີກຳລັງມະຫາສານນີ້ ກຳລັງຂອງຈິດນີ້ ໄຟເຜົາກໍບໍ່ຕາຍ ອັນໃດມາຂ້າມັນກໍບໍ່ຕາຍ ແລ້ວມັນເກີດເລັວວ່າຊັ້ນຍາຍ ເລັວກວ່າສຽງກວ່າແສງ. ຈິດນີ້ ມັນມີພະລັງມະຫາສານ. ເບິ່ງ ເວລາມັນຮ້ອນມັນກໍຮ້ອນ ເວລາມັນເຢັນມັນກໍເຢັນ. ຜູ້ເຂົ້າສະມາທິນັ່ງເປັນເດືອນກໍໄດ້ຍາຍ ແມ່ນບໍ່? ຍາມໃຈຮ້ອນເບິ່ງແດ່ລະບາດນີ້ ວ້າຍ ບໍ່ຫາແຕ່ອັນລົງມືລົງໄມ້ດອກເນາະຍາຍ. ຄັນແຂ້ວຊື່ໆນີ້ ໂອ້ຍ ພໍຈະຈັບຍອງເອົາຄືຢານາງນີ້ລະເນາະ ແມ່ນບໍ່? ຍາມຄັນແຂ້ວ ເອົາ ມັນເປັນຕາຊັງອີ່ຫຼີເດ້. ຍາມໃຈມັນວ່າ ຄັນເຮົາເບິ່ງສັງເກດເບິ່ງແລ້ວ ເຮົາຊິຮູ້ຈັກການທຳງານຂອງຈິດ. ເພິ່ນຈຶ່ງເອົາເລື່ອງຂອງປະກິດຈະສະໝຸບບາດນັ້ນ ຫຼືວ່າປັດໄຈຍະການ ການທຳງານຂອງວົງຈອນ ມັນເກີດເລັວ. ຄັນເຮົາເບິ່ງໄດ້ ເພິ່ນວ່າໃຫ້ລັດເອົາ ເຮົາເບິ່ງບໍ່ສຸດທາງກະຊ່າງ ເຮົາໄປເບກ ໄປດັກເອົາ ຄືເຮົານັ່ງລົດ ໄປນັ່ງດັກລົດປະຈຳທາງນີ້ແໝ ແມ່ນບໍ່? ລົດມັນແລ່ນກາຍກ່ອນຊິລົດປະຈຳທາງມາ ມັນກໍລົດອີ່ຫຍັງແດ່ລະ ລົດສ່ວນໂຕເພິ່ນກໍມີແມ່ນບໍ່ລະ? ເຮົາກໍເບິ່ງ ເຮົາກໍໂບກ ເພິ່ນກໍບໍ່ຈອດໃຫ້ເດ້ເນາະ. ຄັນເຮົາໄປໂບກກໍສະແດງວ່າເຮົາໄປຫຍຸ້ງກັບເລື່ອງຕ່າງໆໝູ່ນັ້ນຄືກັນ. ນີ້ ມັນກໍເປັນຄືກັນ ຄັນລົດປະຈຳທາງບໍ່ມາ ເຮົາກໍບໍ່ໄດ້ຂຶ້ນ ເຮົາກໍບໍ່ໄດ້ໄປ. ມັນກໍໜ້ອຍ ມັນກໍໜ້ອຍ ກັນເລື່ອງພວກນັ້ນ. ອັນນີ້ເຮົາປຽບທຽບໃຫ້ເຫັນພາບ ກໍຄືຢ່າງເພິ່ນວ່າ ມອງເບິ່ງກ້ອນຂີ້ຝ້າຈັ່ງຊີ້ລະ ເບິ່ງກ້ອນເມກບົນທ້ອງຟ້າ. ສິ່ງທີ່ມັນຜ່ານໄປຜ່ານມານັ້ນ ຄືພວກກິເລດຕັນຫາເດ້. ສິ່ງທີ່ມັນເຂົ້າມາກະທົບສຳຜັດເຮົາຕ່າງໆໃນໝູ່ນີ້ ມັນເປັນເລື່ອງທີ່ເຮົາຕ້ອງຮຽນຮູ້ມັນນັ້ນນະ ວ່າເອົາມາແລ້ວມັນຊິເປັນທຸກກັບເຮົາບໍ່ນັ້ນນະ. ແຕ່ພື້ນຖານຂອງເຮົານີ້ກໍມີແຕ່ສ້າງຢູ່ແລ້ວຈັ່ງຊີ້ລະ ຄືຢ່າງເຮົາສ້າງຄອບສ້າງຄົວຈັ່ງຊີ້ບໍ່ລະ? ຄອບກໍແປວ່າມາງຸ້ມໄວ້ ແມ່ນບໍ່ຍາຍ? ຄອບກໍຄືມາງຸ້ມໄວ້ ຄົວກໍຄືການແທງ. ແທງຫຍັງນີ້ ຄົນເຮົາກໍແທງກັນດ້ວຍປາກນີ້ແຫຼະ ແມ່ນບໍ່? ຄັນເວົ້າໃຫ້ຫົວກໍຫົວເດ້ຄົນ ແມ່ນບໍ່? ເວົ້າໃຫ້ໄຫ້ກໍໄຫ້ເດ້ ເວົ້າງ່າຍຄືຫຍັງ. ຈັ່ງວ່າປາກນີ້ມັນເປັນອາວຸດຊັ້ນເລີດ ກໍຍັງວ່າ ຢູ່ດີກິນແຊບ ມັນປາກມັນຍັງວ່າໃຫ້ມາຝຶກເອົາ. ນັ້ນລະ ເພິ່ນວ່າຜູ້ເຖົ້າເກົ່າເພິ່ນສອນງ່າຍເດ້ເນາະ ສອນ ຂີ້ປາກເຮົານີ້ຈັກກິນຫຍັງເນາະ ຈັ່ງເອີ້ນວ່າຜີສົບເນາະ ຈັກກິນຫຍັງແດ່. ເອີຍ ມັນນັບບໍ່ໄດ້ດອກຍາຍ ອັນໃດກໍໄດ້ ມະນຸດເຮົາ. ນັ້ນລະ ເພິ່ນວ່າມັນບໍ່ຊັດເຈນນັ້ນນະ ເພິ່ນວ່າມັນທະຍານນຳຕັນຫາ ກິເລດຕັນຫາ ເຮົາມອງບໍ່ນັ້ນ ເຮົາກໍຫຼົງໂລກຢູ່ປະມານນີ້. ເພາະວ່າຫຼັກທຳຄຳສອນນີ້ມັນເປັນເລື່ອງນອກໂລກເດ້ຍາຍ. ທີ່ເຮົາເຮັດຢູ່ຊຸມື້ນີ້ມັນເປັນໂລກໆເດ້ ດິນນ້ຳລົມໄຟນີ້ ມັນເປັນເລື່ອງຂອງໂລກນີ້ເດ້. ຕາຍໄປແລ້ວເຮົາກໍເອົາໄປນຳບໍ່ໄດ້ ແມ້ແຕ່ກາຍເຮົາກໍຕ້ອງວາງມັນໄວ້ ເຫັນບໍ່? ເຂົ້າໃຈສູ່ຄົນຢູ່ ແຕ່ວ່າມັນບໍ່ປ່ອງເກີນນີ້ໄປອີກນະ. ເວລາມັນເກີດຂຶ້ນແລ້ວ ມັນຄິດບໍ່ອອກ ອ່ານບໍ່ອອກນັ້ນນະ. ມັນເປັນອັດຕາ ເພິ່ນວ່າ ມັນລວມຕົວກຳລັງມະຫາສານ ກຳລັງຂອງຈິດນັ້ນນະ ກຳລັງ ເອີ້ນວ່າກຳລັງຂອງກິເລດຕັນຫານີ້ ເວລາມັນລວມກັນນີ້ ມັນຊິມີກຳລັງ ມັນຊິຟັດຊິຫວ່ຽງໃຫ້. ນັ້ນລະ ເພິ່ນຈັ່ງວ່າໃຫ້ເຮົາຝຶກສະມາທິ ຝຶກສະຕິໄວ້ບໍ່ເຊົາ. ເພື່ອຫຍັງ? ເພື່ອຊິເປັນ ສະຕິນີ້ເປັນເຊືອກ ຜູກຢ່າໃຫ້ມັນໜີໄປ ຢ່າໃຫ້ມັນອອກໄປໄດ້ນັ້ນນະ. ມັນດີ້ນ ມັນຟືດ ມັນແຮງຢູ່ກໍຈິງ ໃຫ້ມັນມີຄວາມຮູ້ສຶກວ່າ ໂອ້ ມັນແຮງແລ້ວນັ້ນນະ ມັນສູນແຮງແລ້ວເດ້ນີ້ ເຮັດຈັ່ງໃດ ຟ້າວໜີອອກຈາກພື້ນທີ່ນັ້ນນະ. ຄັນຊັ້ນມັນຊິເກີດເປັນເລື່ອງເປັນລາວ ເປັນຄະດີຄວາມ ເປັນຫຍັງຊັ້ນນະ. ນັ້ນລະ ເພິ່ນກໍຈັ່ງໃຫ້ຄ່ອຍຝຶກເອົາ ເຮັດເອົາ ຮຽນຮູ້ເອົາ. ໄອ້ທີ່ລະອຽດມັນກໍລະອຽດຢູ່ດອກ ໄອ້ທີ່ເຮົາກໍເວົ້າເລື່ອງຫຍາບໆ ໃຫ້ພໍໃຫ້ມັນຕົວຕົນນີ້ ພໍກຳນົດເລື່ອງສົມມຸດໃຫ້ມັນເຫັນຊະກ່ອນ. ຄັນເຮົາບໍ່ເຫັນສົມມຸດແລ້ວ ເລື່ອງອະນັດຕາມັນຊິບໍ່ເຂົ້າໃຈເລີຍເດ້. ປະລະມັດຖະນີ້ບໍ່ຕ້ອງໄປເວົ້ານະ ມັນບໍ່ເຫັນໂຕດອກ ແຕ່ວ່າມັນກໍສ້າງຂຶ້ນມາໂດຍນັ້ນນະ ລົມແຫ່ງຄວາມຄິດນັ້ນນະຍາຍ. ມັນເປັນຜັດສະຕົວໜຶ່ງ ມັນກະແທກເຮົາ. ກໍໂມທະນາບຸນນຳ ເຮັດເອົາເລື່ອງພວກໝູ່ນີ້ ລະບາຍມັນອອກທາງນີ້ລະຍາຍ ທາງທານ ທາງສິນ ທາງພາວະນາເຮົານີ້ລະ. ເຮັດ ດຽວມັນກໍປ່ອງເອງດອກ.